ଗୋ ମୁଇଁ ଫୁଲ ବାରମାସୀ। ମାମୁଁ ଗୋ, ହାଜେ ଦେଖସି ଥରେ ମତେ ସେ ଯାଏସି ଫସି। ତୋତେ ଇ ମହାତ୍ମା ଫସି ଗଲା ରେ ମା ତୋନେ। ତୋତେ ଲାଜ ନାଇଁ ରହି। ଏ ରେ, ତୁମର ଘରେ ଲୁକେ ଗଲେ ନ ଗୋ ହାରେ। କାଁ ବୋଇଲ? ବ୍ୟାଗ ଧରି କରି ରେ। ଆଗୋ ହେ ସାଇକେଲ କାଁ ଯେ ବାହାର କଲ ବୋଲୁଛେ? ପେଞ୍ଜ ହେଇଥିଲା କାଁ ସେ ମା, ପଡ଼ି ପୁଡ଼ା ଗଲେ ମୁଇଁ କେତେ ଗୁଲଗୁଲା ହେମି। ହେ ମାମୁଁ ଗୋ, ହାରେ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସୀ। ଏ ନା ଗୋ। କାଁ ହେଲା ଗୋ? ଏ ବାରମାସିଆ ଯା। ହଏ, ହଏ। ଡୋଲାକେ ଭିତରେ ନେଇକରି ଯାଉଛେ। ତୋତେ ଲାଜ ନାଇଁ ରହି। ମା। ମାମୁଁ ଗୋ, ହାଜେ ଦେଖସି ଥରେ ମତେ ସେ ଯାଏସି ଫସି। ଏ ଫସୁ କି ନା ଫସୁ, ମୁଇଁ ତ ଆଭା ତ ନା ଫସିବ। ସତେ କେଁ? ହେ ମାମୁଁ ଗୋ, ହେ କଥା କହୁଥିଲେ ମହୁ ଝରୁଥିସି। ଏ ଆଗୋ। କାଁ ବୋଇଲ? ତୋର ମହୁ ଏତେ ବାହାରୁଛେ। ମାମୁଁ ଗୋ। ଏ ତ ଏଥିରେ ଟିକେ ଚାଟନି। ଦେଖ ତ ନି ହେଲା କଥା କହି ବସଲେ ଯେ। ଅରିଜିନାଲ ବାହାରୁଛେ କି ଡୁପ୍ଲିକେଟ ବାହାରୁଛେ କି ଟ୍ରାଏ କରମି। ମା ପରସ କଟିଆ। ମାମୁଁ ଗୋ, ହେ କଥା କହୁଥିଲେ ହାର୍ ମହୁ ଝରୁଥିସି। ହାର୍ ଗୋପପୁର ହାର୍ ମୁଇଁ ଦୂତୀ ରସାଲୀ ମୋର୍ ମାମୁଁ ଗୋ। ମୁଇଁ ଲୁସ୍କୁଲୁସା ଲବଙ୍ଗ କଷି, ମୁଇଁ ଲୁସ୍କୁଲୁସା ହେ ଲବଙ୍ଗ କଷି। ଏ ନା ଗୋ। କାଁ ହେଲା ଗୋ? ତମେ ରସାଲୀଟା। କାଁ ବୋଇଲ? ତମେ ରସାଲୀଟା? ହଁ। ତମର ରସ୍ ଟିକେ ଦେତ କାଁ ବୋଛେ? ମା ଏଛୁନ୍ ନାଇଁ ଦେଇପାରେ ଗୋ ପିଲା। କାଁ ହେଲା ଯେ? କେତେ ଲୋକମାନେ ଅଛନ୍ ଦେଖୁଛ କେଁ? ଡୋଲାକ ଭିତରେ ଶୁଖି ଯାଉଛି। ତତେ ଲାଜ ନାଇଁ ରକ୍ଷା। ଯେ ଆଗୋ। ହଁ ଗୋ। ମେଡିସିନ ଗୋଟେ ନେବୁ ମନ୍ଦିର ଆଇବୁ କାଲକେ ସକାଲୁ ଦେମି। ମାମୁଁ ଗୋ। ଏକଲା ପାନେରେ ଠକନା ରହିଯିବା। ତତେ ଲାଜ ନାଇଁ ରକ୍ଷା, ଦେଖ ନାଇଁ ହେଲା କଥା ମାନେ କହି ବସି। ମାମୁଁ ଗୋ, ହାର୍ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସୀ। ଯେ ଦେଖସି ଥରେ ମତେ ସେ ଯାଏସି ଫସି। ହାର୍ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସୀ। ଯେ ଦେଖସି ଥରେ ମତେ ସେ ଯାଏସି ଫସି। ହେ କଥା କହୁଥିଲେ ମହୁ ଝରୁଥିସି। ଦେଖ ତ କେନ୍ତା ହିଁ ମରୁଛନ୍ ମା ପରସ କଟିଆ। ମାମୁଁ ଗୋ। ହେ କଥା କହୁଥିଲେ ହାର୍ ମହୁ ଝରୁଥିସି। ତତେ ଲାଜ ନାଇଁ ରକ୍ଷା। ମାମୁଁ ଗୋ। ହେ କଥା କହୁଥିଲେ ହାର୍ ମହୁ ଝରୁଥିସି। ହାର୍ ଗୋପପୁରର୍ ମୁଇଁ ଦୂତୀ ରସାଲୀ ମୋର୍ ମାମୁଁ ଗୋ, ଲୁସ୍କୁଲୁସା ଲବଙ୍ଗ କଷି। ହାର୍ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସୀ। ଯେ ଦେଖସି ଥରେ ମତେ ସେ ଯାଏସି ଫସି। ହାର୍ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସୀ। ଯେ ଦେଖସି ଥରେ ମତେ ସେ ଯାଏସି ଫସି। ହେ କଥା କହୁଥିଲେ ମହୁ ଝରୁଥିସି। ହାର୍ ଗୋପପୁରର୍ ମୁଇଁ ଦୂତୀ ରସାଲୀ ମୋର୍ ମାମୁଁ ଗୋ, ଲୁସ୍କୁଲୁସା ଲବଙ୍ଗ କଷି। ହାର୍ ଗୋପପୁରର୍ ମୁଇଁ ଦୂତୀ ରସାଲୀ ମୋର୍ ମାମୁଁ ଗୋ, ଲୁସ୍କୁଲୁସା ଲବଙ୍ଗ କଷି, ମୁଇଁ ଲୁସ୍କୁଲୁସା ଲବଙ୍ଗ କଷି। ହଏ ଗୋ। ଛି ଗୋ। ଛି। ଛି ଗୋ। ହଏ ଗୋ। ତୋର ଘରଟା ଡାକୁଛେ, ଘରକେଟା। ହଁ। କିଏ ରେ? ଏ ହରେ ଯେ, ଏ ହରେ ଯେ, ଯାଅ ଲାଗି ଯାଅ, ଯାଅ ପଡ଼ବା। କିଏ ରେ, ଛେନି ପତର ଲେନି। ହଏ। କିଏ ରେ, ଛେନି ପତର ଲେନି। ହଏ ଗୋ। ତୋର ମା ବୁଆ କାଁ କରବେ ଆଗୋ ଦୁତି? କାଁ ହେଲା ଗୋ? ଏ ଦୁତି। କାଁ ହେଲା? ଏ ଦେଖ, ରସିଆ ହେଲା, ମୋହନି ଲଗାଇ ଦେବା। ଆଏଁ? ହେ ରସିଆ। ଆମରି ରସିଆ? ହଁ। ସବୁଥେ ତୋରାବରା ଗୋ ପିଲା। କିଏ ଆଗୋ? ହଁ। ଇଟା ତମେ ଦୁହି ଲୋକ ଆଇଛ? ଆମେ ଦାହିଁ ଗଲେ ଯାଏସୁଁ ମା। ହଁ, ଚାବି କେନେ ରଖିଛୁ ଭିତରେ ଦେଇ ଦେ। ହଏ ଗୋ, ହେ ଟାଟି ମେଲା ହେଇଛେ, ଯୋଗନିକେ ଗୁଡ଼ି କରି ଘରେ ହେଲେ ଥିବ, ଛୁଆ ଦୁଇଟା ଅଛନ୍ ରେ ମା, କେତେବେଲେ କାଁ କଥା ହେଇଯିବା। ହେଁ? ଏ ନା ଗୋ। ମୁଇଁ ଯେନ୍ କେ ଯିମି, ମୋର୍ ପଛେ ପଛେ ଆଉଛନ୍ ଏନ୍ତା ନ। ଏ ଆଗୋ। ହଁ। ଟାଟି ମେଲା କରି ଆଇଛୁ। ହଏ ଗୋ ପିଲା। କୁକୁର ଅଇଁଠା କରିଦେବା ନ ରେ ମା। ଦେଖ ତ କହୁଛେଁ ବୁଝବାର୍ ନାଇଁ ଆରୁ। ହେ ମାମୁଁ ଗୋ, ମୋର୍ ମାତା ପିତା ନାମ କହୁଛେଁ ଶୁନ ଗୋ ପିଲା। ମାମୁଁ ଗୋ, ହର୍ ପିତା ନାମ ବିଶ୍ୱକ ଗୋ, ମା ମୋର୍ ଶାରଦା, ହିଙ୍ଗୁଳା ଗ୍ରାମେ ଜନମ, ରାଧା କୃଷ୍ଣ ସେବାରେ ସରଧା। ହର୍ ଉଦ୍ଧବ ଯେ ଖଲ୍ଲିକାର ମୋର୍ ଦୁଇଟା ପିଲା, ଭୈରବ ପତି ମୋହର, କହିଦେଲି ତମକୁ ଖୁଲା ଖୁଲା। ହର୍ ପିତା ନାମ ବିଶ୍ୱକ ଗୋ, ମା ମୋର୍ ଶାରଦା, ହିଙ୍ଗୁଳା ଗ୍ରାମେ ଜନମ, ରାଧା କୃଷ୍ଣ ସେବାରେ ସରଧା। ଆର୍ ଉଦ୍ଧବ ଯେ ଖଲ୍ଲିକାର ମୋର୍ ଦୁଇଟା ପିଲା, ଭୈରବ ପତି ମୋହର, କହିଦେଲି ତମକୁ। ମା, କାଁ ହେଲା ଗୋ? କାଁ ହେଲା ଯେ? ମୁର୍ସନ୍ ନା ଧରୁଛେ ଦେଖ। ମା, କାଁ ହେଲା ଯେ? ଆର୍ ଭୈରବ ପତି। ବୁଆ ଗୋ ମା। ହେନ୍ଦ୍ରେ ମା, ମୋର୍ ଘଇତାନ ଧରିଦେଲି। ହେନ୍ଦ୍ରେ ମା, ଘଇତାନ ଧରିଦେଲି ବୋଲୁ। ହେ ମାମୁଁ ଗୋ, ହେ ସବୁ ଚଲସି ଗୋ ପିଲା, କିଛି କଥା ନାଇଁ। ନାଇଁ, ଆମ ଆଡ଼େ ଚଲୁଛେ ନା ଗୋ। ଯେ ଆଗୋ। ହଁ। ଆସ ତ, ଆସ ତ। ହେ ଆମର୍ ବୁଲୁ ଅପରେଟର କହିଛନ୍। ହଁ। ହେ ନାଁ ଗାଁ ଧରଲେ ବି ଚଲବା ବୋଲି କରି। ଯେ ନା ଅଜା, ତୋର୍ ମାଝି ତୋର୍ ନାଁ ଧରସି। ହେ ମାମୁଁ ଗୋ, ହେ ପିଲା ଗୋ, ଆର୍ ଉଦ୍ଧବ ଯେ ଖଲ୍ଲିକାର ମୋର୍ ଦୁଇଟା ପିଲା, ଭୈରବ ପତି ମୋହର, କହିଦେଲି ତମକୁ ଖୁଲା ଖୁଲା। ହେ ଯେ ନାଇଁ ବସି ହଁ କରିଦେସି। ମାମୁଁ ଗୋ, ଆର୍ ଗୋପପୁରର୍ ମୁଇଁ ଦୂତୀ ରସାଲୀ, ମୋର୍ ମାମୁଁ ଗୋ, ଲୁସ୍କୁ ଲୁସା ଲବଙ୍ଗ କଷି। ଆର୍ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ୍ ବାରମାସି। ଆର୍ ଯେ ଦେଖସି ଥରେ ମତେ ସେ ଯାଏସି ଫସି। କଏଁ ଫୁଲିଆ ହସି ଗୋ ମୁଇଁ ଫୁଲ୍ ବାରମାସି। ଯେ ଦେଖସି ଥରେ ମତେ ସେ ଯାଏସି ଫସି। ଏ କଥା କହୁଥିଲେ ମହୁ ଝରୁଥିସି। ମାମୁଁ ଗୋ, ଆର୍ ଗୋପପୁରର୍ ମୁଇଁ ଦୂତୀ ରସାଲୀ, ମୋର୍ ମାମୁଁ ଗୋ, ଲୁସ୍କୁ ଲୁସା ଲବଙ୍ଗ କଷି। ଆର୍ ଗୋପପୁରର୍ ମୁଇଁ ଦୂତୀ ରସାଲୀ, ମୋର୍ ମାମୁଁ ଗୋ, ଲୁସ୍କୁ ଲୁସା ଲବଙ୍ଗ କଷି। ଲୁସ୍କୁ ଲୁସା ଲବଙ୍ଗ କଷି। ଗହି ଦେସି ଗୋ ପିଲା, ଆର୍ ଛିଲ୍ଲାଟାକେ ଯୁଡ଼ି ଦେସି। ଆର୍ କାଁ କଥା ଜାନିଛ କେଁ? ମୋର୍ ଇ ବୁଢ଼ୀ ବୟସେ ବୁଢ଼ୀ ହେଲା କାଁ କରବ? ଇ ଲହର ଝପର କୁଚମରା ଶାଢ଼ୀ ମୋର୍ କେଭେ ନି ଯାଏ ଗୋ ପିଲା। ତୋତେ ଲାଜ ନି ରକ୍ଷା। ମାମୁଁ ଗୋ, ହାତ ମନ ମୋହନ ମାମୁଁ ବସଉ ଚାଟଣ, ବିକଶିନୀ ପାରଙ୍ଗମ, ଲନ୍ଧର ପନ୍ଧର ଦେବତ କାମ। ଆର୍ ଭାଙ୍ଗଟାକେ ଗହି ଦେସି, ଛିଲେ ଦେସି ଯୁଡ଼ି, ମୋର୍ ବୁଢ଼ୀ ବୟସେ କୁଚମରା, ଲହର ଝପର ପିନ୍ଧୁଥିସି ଶାଢ଼ୀ। ଏ ସନାତନ ଭାବେ ଲେଖିଦେଲେ ବସି। ମାମୁଁ ଗୋ, ହାର୍ ଗୋପପୁରର ମୁଇଁ ଦୂତୀର ଶାଳୀ, ମୋର୍ ମାମୁଁ ଗୋ, ବିଶାଳ ମନ କସି। ଆର୍ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଆର୍ ଯେ ଦେଖସି ଥରେ ମତେ ସେ ଯାଏସି ଫସି। ଆର୍ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଯେ ଦେଖସି ଥରେ ମତେ ସେ ଯାଏସି ଫସି। ଏ କଥା କହୁଥିଲେ ମହୁ ଝରୁଥିସି। ମାମୁଁ ଗୋ, ହାର୍ ଗୋପପୁରର ମୁଇଁ ଦୂତୀର ଶାଳୀ, ମୋର୍ ମାମୁଁ ଗୋ, ଲୁସ୍କୁ ଲୁସା ଲବଙ୍ଗ କସି। ହାର୍ ଗୋପପୁରର ମୁଇଁ ଦୂତୀର ଶାଳୀ, ମୋର୍ ମାମୁଁ ଗୋ, ଲୁସ୍କୁ ଲୁସା ଲବଙ୍ଗ କସି। ଲୁସ୍କୁ ଲୁସା ଲବଙ୍ଗ କସି। ଯେ ମାମୁଁ ଗୋ, ନାଗା ହେଲା କେଁ ଗୋ ପିଲା? ହେଲା। ସତେ କେଁ? ହେଲା କି ନି, ସତେ? ହେଲା ବେଲେ ଗୁଟେ କଥା ଗୋ ମାମୁଁ। ହଁ। ତମେ ଯେନ୍ତା ମତେ ନାଁ ଗାଁ ପଚରାଲ, ଆର୍ ମୁଇଁ ବି ତମର କଥାଟେ ପଚରାମି ବୋଲୁଛେଁ। ତେହେର କାଣା ପଚରାମି ବୋଲ ସୁନ୍ ରେ। ଯେ ମାମୁଁ ଗୋ, ଇ ନିଶା ରାତି କେନ୍ ପିଲା ଗୁଟେ ହେ ଦୂତୀ ଗୋ, ଦୂତୀ ଗୋ ବୋଲେ ଡାକ ଦଉଥିଲେ ବୋଲୁଛେଁ ଗୋ ମାମୁଁ। ଏ ଦେ ରସିଆ ଡାକୁଥିଲା। କେନ୍ ଇ ପିଲା? ଇଟା ସେ ରସିଆ, ଏନେ ଆଗଲା ଏ ଗୁଟେ ନୁ ଅଛେ ରେ ମା। ହୟ ଗୋ, ଇ ପିଲାକୁ ତ ମୁଇଁ ଜାନିଛେଁ, ଇ ପିଲା କନେ ମୋର୍ କାଁ କାମ ଯେ ଡାକବେ ଇ ନିଶା ରାତି? ହେ, ଲୋଟା ଲୁଟି ଖାଅ। ମାଜି ଲାଗବ ବୋଲେ ଡାକିଛେ। ସତେ କେଁ? ହେ ମାମୁଁ ଗୋ, କେନ୍ ପିଲା ଡାକୁଥିଲା ବୋଲଛେଁ ଗୋ ପିଲା? ବାବୁ। ମା, ସେ ବାବୁ ବୋଲେ କିଏ ଗୋ? ଗୋପପୁର। ଗୋପପୁରର ବାବୁ। ହଁ, ହଁ। ସତେ କେଁ? ହଁ। ହେ ମାମୁଁ ଗୋ, ସତେ ଡାକୁଥିଲେ? ହଁ, ହଁ, ହଁ। ଏ କରି। ଇମା ନିଜ ପୁରେ ଥାଇ ହାଜରିଲେ ଦୂତୀ। ହାର୍ ବାହାରିଲେ ଛାଡ଼ି ଗୃହ ପିରତି ମା, ବାହାରିଲେ ଛାଡ଼ି ଗୃହ ପିରତି, ଗୃହ ପିରତି, ଗୃହ ପିରତି। ଇମା ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି। ମା ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ପିରତି ମା, ବାହାରିଲେ ଛାଡ଼ି ଗୃହ ପିରତି, ଗୃହ ପିରତି, ଗୃହ ପିରତି। ଇମା ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି। ଆର୍ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ଆର୍ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମୋହୁଛନ୍ତି କୃଷ୍ଣ ମାୟାରେ ମା, ଛାଡ଼ିନ ଗୃହ ବେପାର। ଆଗୋ ଏମନ୍ତ ସମୟ ଦୂତୀ କା ବିଜୟ, ଦୂତୀ କାକୁ, ଦୂତୀ କାକୁ, ଦୂତୀ କାକୁ ଗୋ। ଦେଖି ହରଷ ନନ୍ଦ କୁମର ଦୂତୀ କାକୁ ଗୋ। ତ। ଇଟା ସେ ପିଲା କେଁ ଗୋ? ଇଟା ସେ ବାବୁ ଯେ ନିଶା ରାତି ମତେ ଡାକୁଥିଲେ। ଇ ପିଲା ନା କାଣା ଗୋ? ଇଟା ସେ ବାବୁ ରେ ମା। ସତେ କେଁ? ହଁ। କାଣା ଡାବୁଥିଲେ? କାଣା ଡାବୁଛେ? ହଏ। କୁକୁରା। ସତେ କେଁ? ହଁ। ଇ ପିଲା? ହଁ। ନାଇଁ ହେଇଥିବା ଗୋ, ଦେଖଲେ ତ ଫେରିବାଲା ଭଳିଆ ଲାଗୁଛେ ମା। ପିଲା ନା ବାବୁ ହେଲା, ମନ ହଉଛେ କୁକୁରା ଡାବୁ। ପଇସା କମଉଥିବା, ତାର କୁଟୁମ ଦେଖୁଥିବା ନା ଗୋ ଦାଦା, ଆଁ? ହଏ ଗୋ ନାନୀ। ରକ୍ଷା, ଇଟା ସେ ପିଲା କେଁ ଗୋ? ଇଟା ସେ ବାବୁ। ଇ ବାବୁ ନା କାଣା ବୋଲୁଛେ? ଇଟା ସେ ଟିଙ୍କଡ଼ କଡ଼, ଟିଙ୍କଡ଼ କଡ଼। ଟିଙ୍କଡ଼ କଡ଼ ବୋଲେ? ଟିଙ୍କଡ଼ କଡ଼, ଟିଙ୍କଡ଼ କଡ଼। ହରେ ରକ୍ଷା, ଟିଙ୍କଡ଼ କଡ଼ କାଣା ମୁଇଁ ଜାନବି କେଁ? ଗୋପପୁରର ବାବୁ। ଗୋପପୁରର ବାବୁ। ହଁ, ହଁ। ଏଟା ସେ କଳା କାହ୍ନୁ। ନେଜା। ମା ଗୋ, ମୋ ଜୀବନ ଧନ୍ୟ ହେଇଗଲା ଗୋ ପିଲା। ପୁରା ପୁଣ୍ୟ ହେଇଯିବୁ ରେ। କାଁ କହୁଛେ କେ ଦୁଇ ଇଞ୍ଚ। ଜାନେ ଗୋ। ମୁଟା ହେଇଗଲେ ଲେଖା ଲାଗୁଛେ। ପୁରା ହେଇଯିବୁ। ହେ ବାବୁ ଗୋ, ଆହା କେ ମୋର ବାପ କଳା କାହ୍ନୁ। ହଁ, ହଁ। ମୁଡ଼ିଆଟେ ମାରୁଛେ ଗୋ ପିଲା। ଆୟୁଷ୍ମାନ ଦୀର୍ଘାୟୁ ମରିବା ପର୍ଯ୍ୟନ୍ତ ବଞ୍ଚି ରହି। ହେ ଦେଖୁ, ଏ ରକ୍ଷା ଇଆଡ଼େ ଆ। ମା ଗୋ, କେନ୍ତା ଆସି? ଦେଖିଲୁ, ମୁଡ଼ିଆଟେ ମାନି ଯେ ମରିଯା ବୋଲୁଛେ। ମରିଯା ବୋଲା? ହଏ। ହଁ, ମରିଯା ତୁଇ ବୋଲୁଛୁ। କେତେବେଲେ ମରିଯା ବୋଇଲି? କହେଲୁ ଗୋ ବା। ନାଇଁ କହି ଗୋ। ଏହାଦେ କହେଲା ଗୋ। ମରିଯା ନାଇଁ ବୋଲି। କହିଛେ ବୋଲ, ଦେଖ ତ ରେ ମା। କହ ତ, କହ ତ। କେତେବେଲେ ମରିଯା ବୋଇଲି? ଏଛୁନ୍ କହେଲା ଗୋ। ଦୀର୍ଘାୟୁ ବର୍ଷ ମରିବା। ଦେଖଲୁ, ଏ ମୁଠା ଇଆଡ଼େ ଆ। ଆରେ, କହେଲା କିରି? ଆଗୋ, କହିଛେ କି ନି କହି ଦେଖ। ହରେ ବେଡ଼ା, ହେ ତୋର ନାକେ କାନ ତେଲ ଦିଏ ଯେ କାନ ସୁଭା। ମତେ ଫିନ୍ ଦେଖ ତ, ଢପା ମାରସି ଯେ ପିଲା। କେତେବେଲେ ତମକୁ ମରିଯା ବୋଇଲି? ଏଛୁନ୍ କହେଲା ଗୋ ମରିଯା ବୋଲି କରି ଗୋ ପିଲା। ନାଇଁ ବୋଲି। କହେଲା ଗୋ ବା, ହେ, ଆମର ଆଜ୍ଞା ମାନେ ଦେଖିଛନ୍, କହେଲା ହିଁ। ହିସା ଅହଙ୍କାର ଲୋକ କେତେ। ହେନ୍ତା ନାଇଁ ବୋଲି। ଆଏଁ? ଦୀର୍ଘାୟୁ ମରିବା। ଦେଖ, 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 ଫିର୍ ଥରେ କହୁଛେ ମତେ। ତାର ବୁଝବାର ବୋଲଉଛେ। ବୋଲେ ମୁଇଁ କେନେ ବୁଝି ପାରୁଛେ? ଶୁନ ଭାଷା। ହଁ, ଶୁଣୁଛେ। ହଁ। ହଁ, କହ ଗୋ ପିଲା। ଦୀର୍ଘାୟୁ ମରିବା ପର୍ଯ୍ୟନ୍ତ ବଞ୍ଚି ରହିଥ। ହେନ୍ତା ବୋଇଲ? ହଏ। ଡାକୁଥିଲେ ହେନ୍ତା ଆଉଥ। ହେନ୍ତା ବୋଲଛେ ଇ ପିଲା। ହଁ। ମତେ ନେଇ କହିଦେନ ରକ୍ଷା କଲି, ମୁଁ ପୁଲା ଆଡ଼େ କହିଥାମା। ହେ ଯେ ବାପା ଗୋ। କହ ଗୋ। ଆହା କି ମୋର ବାପା କଳା କାହ୍ନୁ, ଇଆଡ଼େ ଆସ ତ। କହ ଗୋ। ଇ ନିଶା ରାତି କାଁ ହେଲା ଯେ ଦୂତୀ ଗୋ, ଦୂତୀ ଗୋ ଡାକ ଦଉଥିଲ ବୋଲୁଛେ? ଆଜି ମୁଇଁ ବଡ଼ ବିପଦରେ ପଡ଼ି ଯାଇଛେ। କାଁ ବିପଦରେ? ହେ ମଝା ନଦୀ ଥି ଭାସି ଯାଉଛେ। ମଝା ନଦୀ ଥି ଭାସି ଯାଉଛ? ହଏ। ଯେ ହେ ନଦୀ କେ ଯିବାକେ କିଏ କହେଲା ଗୋ ତମକେ? ଏଁ? ଦେଖୁଛୁ ମା, ନଦୀ କେ ଯାଇକରି ଭାସି ଯାଉଛେ ବୋଲେ କିଏ ହେନେ ରକ୍ଷା କରବା ଗୋ? ହେନେ କାଣା ଥିବା ଯେ? ନା ହୋ ଆଜ୍ଞା? ଦେଖ। ହଏ ଗୋ। ହେ ମଝା ନଦୀ ଥି ବେଲେ କାଣା ମୁଇଁ ମଝା ନଦୀ ଥି ଭାସି ଯାଉଛେଁ? ମାନେ କାଁ ଥି ସେ ଭାସି ଯାଉଛ? ହେନ୍ତା ନାଇଁ ସେ। ମୁଇଁ ଭାବର ସାଗରର ନଦୀରେ ଭାସି ଯାଉଛେଁ। ଓ ହୋ ହୋ ହୋ, ମୋର ହନୁମାନ ଠିକ ନାଇଁ ଗୋ। ନାଇଁ ବୁଝି ପାରଲ? ହଁ। ଯେ କାଁ ହେଲା ଗୋ? ଯେ ରହ ତ। ହଏ। ମୁଇଁ କାଣା କହୁଛେଁ ଜାନିଛ କେଁ? କାଣା ଗୋ? ହେ କେନ୍ କାମ ପଡଲା ଯେ ଡାକଲା ବୋଲୁଛେ, ହେଲା ମଝି ନଦୀରେ ଭାସି ଯ। ହଏ। କି ହେ ଖାଲେ ନାଲେ ଭାସି ଯ, ମୋର କାଁ ଯାଉଛେ ନା ଗୋ? ଏଁ? ହେ ଖୁଲା ଖୁଲି କରି କହ ବୋଲୁଛେ। ନା ରେ ମଠ। କେନ୍ତା କରମା ବୋଲୁଛେ? ଇ ପିଲାକେ ହେ ପଚରାମା କେଁ ବୋଲୁଛେ? ଟିକେ ଲାଡ଼େ ଗାଲେ ପଚରଉ। ଭାଲ୍ କହେବା ଇ ପିଲା, ନା ତ ଆଜକାଲ ଠେଙ୍ଗା ପିଲା କିଏ କାହାକେ ପଚରଉଛେ ଗୋ? ଏଁ? ଧରଲେ ଏଡ଼େ ଚାପଡ଼ ଫୁଁ ବଲେ ହେ କୁନା କୁନା ହେ କରେ, ହେ ରୋଡ ତରା ତରା ବୁଲୁଥିବେ ମା। ହଁ ବାବୁ ଗୋ, ହେ କାଏଁ ହେଲା ଯେ କଲା କାହ୍ନୁ? ହେ କାଏଁ ହେଲା ଯେ କଲା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ହେ ଡାକିଛୁ, ଡାକିଛୁ ବା ଡାକିଛୁ। ହେ କାଏଁ ହେଲା ଯେ କଲା କାହ୍ନୁ? ଇ ପିଲାର ମୁହଁ କେ ଦେଖ ତ କେନ୍ତା ଦିଖଲା ନ ଯେ। ପୁରା ମୋର ପିଲା କେନ୍ ଶିଖି ଯାଉଛେ ଗୋ। ଏଁ? 15 ଦିନ ହେଲା ମୁଇଁ ଖାଇବାର ନାଇଁ କି ପିଇବାର ନାଇଁ ଗୋ। ସତେ କେଁ? ହଏ। ଆର୍ ତୁଇ ଖାଉଛୁ କି ନି? ହଁ। ଦୁଇଟା ମାରିଦେଲେ ପୁରା ଷ୍ଟେଜ ଭିତରେ। ରଇଖିଆ ଯା ହାଡ଼ା କଧଲୁ ନ। ହେ କାଏଁ ହେଲା ଯେ କଲା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ହେ ଡାକିଛୁ, ଡାକିଛୁ ବା ଡାକିଛୁ। ହେ କାଏଁ ହେଲା ଯେ କପଲା ପିଲା? ଇଟୁ ତତେ ଲାଜ ନାଇଁ ରଇଖିଆ। ମାହାଜି ପଲଟିଆ ହରେ। ଦେଖ, ତୋର ମୁଖର ପଲଟିଆ ମତେ ଗାଲ ଲାଗୁଛେ। ମନ୍ ଲାଗି ଚଲୁଛେ, ଦେଖୁଛୁ କେତେ ଦା। ଖାଇବୁ, ଖୁରେ ପଖାଲ ଦେବି, ଖାଇବୁ। ମୁଁ ସମର ଦେଇଦେବି, ଜାଣିଥିବୁ। ହେଁ, ହେନ୍ତା ହେ କଥା କହେବୁ। ହେ କାଏଁ ହେଲା ଯେ କଲା କାହ୍ନୁ? ହେ କାଏଁ ହେଲା ଯେ କଲା କାହ୍ନୁ? ହେ କାଏଁ ହଁ, ହଁ। ହେଁ? ମାମୁଁ ଗୋ, ଇ ପିଲାର ଆଁଖ୍ କାନ୍ ପୁରା ଶୁଖି ଗଲାନ ଗୋ ପିଲା। ଅଜା, ସରଗେଟି ଗଲାନ। ହେ ରେତା ରେତି ଦଉଛେ, ଆଁଖ୍ ଦେଖୁଛୁ କେନ୍ତା? ହେ କାନ୍ଦି ବି ପକଉଛେ ପିଲାଟା। ହେଁ? ହେ ବାବୁ ଗୋ। କାଁ ହେଲା ଗୋ? ଆ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। ଆ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। କେନ୍ତା ହଉଛେ ପିଲା ଜାନଛୁ? ଆର୍ ପଡ଼ି ଅଛେ କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ ଚେତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, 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 ଦେଖୁଛୁ ବା ଦେଖୁଛୁ। ହେ କାଏଁ ହେଲା ଯେ କଲା କାନ୍ଦୁ? ହେ ମତେ ଡାକିଛୁ, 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 ଡାକିଛୁ ବା ଡାକିଛୁ। ହେ କାଏଁ ହେଲା ଯେ କଲା କାନ୍ଦୁ? ହେ ବାବୁ ଗୋ। କହ ଗୋ। କାଁ ବିପଦ ପଡଲା ଯେ ମତେ ଡାକିଛ, ଖୁଲି ଖୁଲା କରି କହ ବୋଲଛେ ଗୋ ପିଲା। ଖୁଲି ଖୁଲା କରି କହେମି? ହଁ? କାଁ ବୁଝେ? ଖୁଲି କରି କହ ବୋଲୁଛ। ମାନେ ମତେ ଆଗ ଆମେ ଖୁଲି যাব। ତୁଇ ଖୁଲି ଦେ। ହେନ୍ଦ୍ରେ, ହେନ୍ଦ୍ରେ, ହରେ ରଇକ୍ଷା, ଏ ଛିଡ଼ା ପଟା କପଡ଼ା ଲତା ଖୁଲବାଇ କିଏ କହିଛେ? ହେ ପିଲାର ମନ ଭିତରେ ଯାହା ଅଛେ, ଇ ପିଲାର ହୃଦୟ ଭିତରେ ଯାହା ଅଛେ ସବୁ ଖୁଲିକରି କହ ବୋଲୁଛେ। ମା ପର କପଲା ଖାଲି ଖାଇବଟା ଖାଲି ଜାନିଛେ ମା। କେନ୍ ଛୁଆକର କାଁଟା ହେଲା, କେନ୍ ଅସୁବିଧା ହେଲା, କିଛି ବୁଝେନି, ହେଁ? ହେ ନଡ଼ିଆ ତେଲ ବି ଟିକେ ଦିଏନି। ଯେ ଦୂତୀ ଗୋ। ଗୁଟେ କଥା ହେଇଛେ ଗୋ ଦୂତୀ। କାଁ କଥା ଗୋ ପିଲା? କାହିଁ ଜାନିଛ? ହଁ। ଆଜି ଦୁଇ ଜଣକେ ଦେଖି ଗୋ ଦୂତୀ। ମା, କାହାକେ ଦେଖଲ ଗୋ? ଆଜି ଦୁଇ ଜଣକେ ଦେଖି ଗୋ ସୁନା। ନାଇଁ ହେବାରଟା କି ଗୋ ରାନୀ, ନାଇଁ ହେବାରଟା କି? ଇଆଡ଼େ ଆ, ଇଆଡ଼େ ଆ, ଇଆଡ଼େ ଆ। ହେନ୍ତା କାଁ? ଦୂତୀ ଗୋ। ଆଜି ଦେଇଛ ଜଣକେ ଦେଖି। ହଁ। ଆଜି ଦେଇଛ ଜଣକେ ଦେଖି ଗୋ ରାନୀ। ହଁ ଗୋ ପିଲା। ନାଇଁ ହେବାରଟା କି ଗୋ ସୁନା, ଆରେ ହେଉଛେ ଘାଟି। ର, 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 ର। କାଁଟେ କହୁଛନ୍ ଆଜ୍ଞା ଘରେ? ପିନେ ପାନି ଆଜ୍ଞା। ହଁ, କାଁ ହେଲା? ହେ ବାବୁ ଗୋ, ସେ ଆଜ୍ଞା ଆସିର୍ କିଛି ଟଙ୍କା ପୁରସ୍କୃତ କରିଛନ୍। ଆଉ ବି କିଛି ଆଜ୍ଞା କିଛି ଟଙ୍କା ପୁରସ୍କୃତ କରିଛନ୍। ସେ ମା ସୁରଶ୍ରୀ, ମା ବିନ୍ଧ୍ୟବାସିନୀ, ମା ଆଦିଶକ୍ତି, ମା ମାହେଶ୍ୱରୀ, ସେ ମା ଠାକୁରାଣୀ, ସେ ମା ବିନ୍ଧ୍ୟବାସିନୀ ତାଙ୍କ ସହ ପରିବାର ଖୁସି ରଖ ଆନନ୍ଦେ। ସବୁବେଲେ ତା ଦଣ୍ଡ କଲା ପ୍ରେମିକ ଜିଥନ ବେଲେ ଆନନ୍ଦେ। ଆର୍ ସବୁବେଲେ ତା ମୁଲୁର ମୁଲୁର ହସୁଥନ ବେଲେ ଆନନ୍ଦେ। ସେ ବିପିନ ଜାଲ ଆଜ୍ଞାଙ୍କର ତାଙ୍କର ଭଞ୍ଜା ଆଇଥିଲେ। ସେ ମା ସୁରେଶ୍ୱରୀ ତାଙ୍କ ସହ ପରିବାର ଖୁସି ରଖିଥା ବର ଆନନ୍ଦେ। ହରି ବୋଲ। ଯେ ବାବୁ ଗୋ। କାଏ ଗୋ? ହଁ, କାହାକେ ଦେଖଲା ବୋଲୁଛେ ଗୋ ପିଲା? କାହାକେ ଦେଖିଛେ? ଆଜି ଦେଇଛ ଜଣକେ ଦେଖି ଗୋ ରାନୀ। ଆଜି ଦେଇଛ ଜଣକେ ଦେଖି ଗୋ ଦୂତୀ। ହେଉଛେ ଘାଟି ଗୋ ରାନୀ, ହେଉଛେ ଘାଟି, ହେଉଛେ ଘାଟି ଗୋ ସୁନା, ନାଇଁ ହେବାରଟା କି? ଆ ବୁଢ଼ିଆ, ରଇକ୍ଷା, ହେ। ହରବରା ହରବରଉଛୁ ଯେ? ଦୂତୀ ଗୋ। ଓଏ। ଆର୍ ଗୁଟେ କଥା କାଣା ହେଇଛେ ଜାନଛ? କାଣା ହେଇଛେ ଗୋ ପିଲା? ଦୂତୀ ଗୋ, ଆଗୋ ରସବତୀ ଲହରୀ ଲତା, ପୁନି ଜନକେ ବଲୁତା ଗୋ, ପୁନି ଜନକେ ବଲୁତା। ରସବତୀ ଲହରୀ ଲତା, ପୁନି ଜନକେ ବଲୁତା ଗୋ, ପୁନି ଜନକେ ବଲୁତା। ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ। ରହ ତ, ରହ, ରହ, ରହ। ହେ ବାର ହତିଆ ଶାଢ଼ୀଟେ ତ ପିନ୍ଧିଥିବା ଆର୍ କାଁ ଅଧିକା ଲମ୍ବା ଚଉଡ଼ାର ପିନ୍ଧିଥିବା? ହଏ, ବାର ହାତିଆର ଶାଢ଼ୀ ତ ପିନ୍ଧିଥିଲେ। ହଁ। ହେଲେ ଏନ୍ତା ଶାଢ଼ୀଟେ ପିନ୍ଧିଥିଲେ ଯେ। ରହ ତ, ରହ, ରହ। ଇଥର ସେ କାମା କେଚୁଆଲ ଶାଢ଼ୀ, ହେ ଶାଢ଼ୀ ପିନ୍ଧିଥିବା ବାଲା ଗୋ। ଏବେ ବାହାରିଛେ ମା, ଯେନ୍ ଡିଜାଇନିଂ କରି ପିନ୍ଧୁଛନ୍ ଯେ, ଏଁ? ହେନ୍ତା ଶାଢ଼ୀ? ହଁ, କାଁଟା ଯେ ମା, କେଚୁଆଲ ବୋଲସନ୍ କି କାଁଟା ଯେ ମା, ଆମେ କାଁ ଜାନୁ? ହେନ୍ତା ଶାଢ଼ୀ ନେଇ ଗୋ। ନାଇଁ ଜାନେ ମା। ହେନ୍ତା ଶାଢ଼ୀ ନେଇ ସେ ସେଟା। ବୋଲେ ପିଓର ସମ୍ବଲପୁରୀ? ସମ୍ବଲପୁରୀ? କାଁ ସେ ଗୋ? ସୂତାର ସୂତାରେ ତିଆରି ହେଇଥିଲା ସେ ଶାଢ଼ୀ। ଏ ମା। ହଏ। ସତେ କେଁ? ହଏ ଗୋ। ତାପରେ କେନ୍ତା ହେଲା ଗୋ ପିଲା? ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ। ଦୂତୀ ଗୋ, ହେ ତାର ଅଣ୍ଟାକେ ନେଉଥାଏ ବେଟି ଗୋ ଦୂତୀ। ହେ ତାର ଅଣ୍ଟାକେ ନେଉଥାଏ ବେଟି ଗୋ ସୁନା। ନେହବାଟା କି ଗୋ ଦୂତୀ, ନେ ପାରବା ରହି। ବୁଢ଼ିଆ ରକ୍ଷା। ମା ଗୋ, ଯେତେ ମନା କଲେ ମାନେ ନି। ହେ ବାବୁ ଗୋ। ଦୂତୀ ଗୋ। ହଁ, ତାପରେ କାଁ ହେଲା ଗୋ ପିଲା? କାଁ ଜାନିଛ? ହଁ। ଆଗୋ ଧାଜ ଗୁରି ଲହରୀ ଲସି। ତାଠାନେ କେ ହେବା କସି ଗୋ, ତାଠାନେ କେ ହେବା କସି। ଧାଜ ଗୁରି ଲହରୀ କସି। ତାଠାନେ କେ ହେବା କସି ଗୋ, ତାଠାନେ କେ ହେବା କସି। ଦୂତୀ ଗୋ। ଅନ୍ଧାର ରାତରେ ଯଦି ରଖିଦେବ ତାହାକୁ ବୋଇଲେ? ର, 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 ଆମର ସୁରୁ ବାବୁ ଆଇଛନ୍। ହେନ୍ତା କେଁ? ହେନ୍ତା କେଁ? ଦୂତୀ ଗୋ। ଓଏ, ଓଏ। ଏନ୍ତା ବଲ୍ ମାନଙ୍କର ପାଖେ ଯଦି ରଖିଦେବ ବୋଇଲେ, ହଁ। ଏନ୍ତା ବଲ୍ ମାନ ଫଟ ଫଟ ଫାଟି ଯାଏସି, ଜାନଛ? ସତେ କେଁ? ହଏ। ମା ଗୋ, ହେ ବମ୍ ବୁମା ହେଇଥିବା ଗୋ, ଦିୱାଲିଟା ରହି ଯାଇଥିବା ହେବା, ଏଇ ରକ୍ଷା ହେଟା କହୁଥିବା ବୁଲେ। ଆଜକାଲ ଦିନ ସାରା ବି ଭବରିଲେ ନ ମା, ଦେ ଇଆଡ଼େ ବସି କରି। ଯେ ଗୁଟେ କଥା ଗୋ ଦୂତୀ, କଥା କାଣା ହେଇଛେ ଜାନିଛ? ଆଗୋ ଧାଜ ଗୁରି କଲି କସି, ତାଠାନେ କେ ହେବା କସି ଗୋ, ତାଠାନେ କେ ହେବା କସି। ଧାଜ ଗୁରି କଲି କସି, ତାଠାନେ କେ ହେବା ରସି ଗୋ, ତାଠାନେ କେ ହେବା କସି। ନାକେ ନଥ ଗୁଟେ ପିନ୍ଧିଥିଲା ଧନ, ନାକେ ନଥ ଗୁଟେ ପିନ୍ଧିଥିଲା ଧନ। ର ତ, ର, ର, ର। ର ତ ରେ ରଇଖିଆ। ନାକେ ନଥଟେ ପିନ୍ଧିଥିଲା ବୋଲେ ଯେ ନାଇଁ ମା, ଆମେ ଗ୍ୟାରେଣ୍ଟିଟା ପିନ୍ଧୁ ସୁନା ଘରେ ରଖ, ସୁନା ତ ବନ୍ଧା ପଡ଼ା। ନା ଗୋ ପିଲା? ହଏ। ହେ ସୁନାଟା ପିନ୍ଧିଥିଲା କି ଗ୍ୟାରେଣ୍ଟିଟା ସାରେ ଉଲେ ହେଇଥିଲା ବୋଲୁଛେ? ଗ୍ୟାରେଣ୍ଟିଟା ପିନ୍ଧିବେ ରଜା ଘରର ଝି। ହଁ? ଯେତେ, ର, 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 ଇ ଗାଁ ନେ ପଚରା, ଇ କାଁ ଗାଁ ଗୋ ଇଟା? ଇଟା କେନ୍ ଗାଁ? ତୋତେ ଲାଜ ନାଇଁ ରଇଖିଆ। ଇଟା କାଁ ଗାଁ ଗୋ? ନା, ନାରାୟଣପୁର। ଇ ନାରାୟଣପୁରେ ପଚରା, ଆଁ? ନାରାୟଣପୁର ବୋଲବୁ, ନାରାୟଣପୁର କରୁଛେ। ନାରାୟଣପୁର। ହଁ, ଇ ନାରାୟଣପୁରେ ପଚରେ ଦେଖ। ଯେତେ ହେବି ଦାବି ଗାଁର ଯେତେ ଅଛନ୍ ଲୋକ୍ ବା, ହେ ମୋର୍ ମା ମାନକେ ପଚରାବେ, ସୁନା କିହେ ନି ପିନ୍ଧେ। ସବୁ ଗ୍ୟାରେଣ୍ଟିଟା। ବାହାରି ଯାଇଥିଲେ ଦେଖିଦେଲେ ପୁରା ଚକ୍ କରୁଥିବା। ଆର୍ ସବୁ ସୁନା ବନ୍ଧା ପକେଇଥିବେ ନା, ତ ହେ ବାକସ ଭିତରେ ଯେନ୍ ଗଡରେଜ ନାଇଁ ଆନିଥିତ, ହେନେ ଲକ୍ କରି ରଖିଥିବେ। ପଚରେ ଦେଖ। ହେଁ? କିଏ? ନାଇଁ, ଆମେ ସୁନାଟା ପିନ୍ଧସୁଁ। ହେ ବାବୁ ଗୋ। ହଏ ଗୋ। ହେ ନଥ ପିନ୍ଧିଥିଲା ତ। ହେନ୍ତା ନାଇଁ ସେ। କାଣା ସେ? ହେଟା ଗ୍ୟାରେଣ୍ଟିଟା ନୁହେଁ ଗୋ। ସୁନାଟା? ହଏ। ହେଇଥିବା ମା। ଆରେ ନାକେ ନଥ ଗୁଟେ ପିନ୍ଧିଥିଲା ଧନ, ନାକେ ନଥ ଗୁଟେ ପିନ୍ଧିଥିଲା ଧନ। ଦୁତି ଗୋ। ହେ ବିପିନ ଜାଲ ହେଉତିସି ଘାଟି ଗୋ ଦୁତି। ବିପିନ ଜାଲ ହେଉତିସି, ବିପିନ ଜାଲ ହେଉତିସି ଘାଟି ଗୋ ଦୁତି। ନେହେବାଟା କି ଗୋ ସୁନା, ନେହେବାଟା କି? ଦୁତି ଗୋ। ଆଜି ମୁଇଁ ଏନ୍ତା ବିପଦରେ ପଡ଼ି ଯାଇଛେଁ। ହଁ, ହଁ। ବୁଝି ପାରଲ ଭେଲ୍? ନାଇଁ ମା, ମୁଇଁ କାଁ ଜାନମି ଗୋ ନା ଗୋ। ହେ ମୋର୍ ଦଦା ଶୁନିଥିଲେ ଭେଲ୍ କହି ଲାଗିଥିତା, ଶୁଇ ପଡଲା, କାଁ କରମି? ଯେ ଗୁଟେ କଥା ଦୁତି ଗୋ। ହଁ ଗୋ ପିଲା। ସତ ଜାନି ପାରଲ? ନାଇଁ ମା। ନାଇଁ ବୁଝି ପାରଲ ବି? ନାଇଁ ଗୋ। ହେଟା କାର ଘର ଭୁଆସେନ ଗୋ ଦୁତି, କାର ଘର ଭୁଆସେନ? ନାଇଁ, କାଁ ଜାନେ ଗୋ? ଇ ଘରଟା ତ ଏଡ଼େ ନା ଦାଗା ଗୋ। ହେଟା କାର ଘର ଭୁଆସେନ ଗୋ ଦୁତି, କାର ଘର ଭୁଆସେନ? ମୁଇଁ କାଁ ହିଁ ଜାନମି ଗୋ ପିଲା? ହେଟା ତ ଚମରୁ ଘରର ଭୁଆସେନ ଗୋ, ଚମରୁ। ଏଇ ନେ, ଇଟା ଘରର ଭୁଆସେନ। ତମରଟା। ଯେ ଗୁଟେ କଥା ଗୋ ଦୁତି, ଆମର ବିଜୁ ବାବୁ ଆସି କୃଷ୍ଣ ଭୂମିକାରେ ମନମୁଗ୍ଧ ହୋଇ କେତେ ଗୁଡ଼ିଏ ଭାରତୀୟ ମୁଦ୍ରା ଅର୍ପଣ କରିଛନ୍। ତାହାଙ୍କୁ ଭଗବାନ ଦୀର୍ଘ ବର୍ଷ ଆୟୁଷ ଦିଅନ୍ତୁ ବୋଲ ଆନନ୍ଦ କୁମାର। ହରି ବୋଲ। ଧନ ଜନକ ଲକ୍ଷ୍ମୀ ପରିପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ହରି ବୋଲ। କୋଟିଏରୁ କୋଟିଏ ଟଙ୍କା ହଉ ବୋଲ ଆନନ୍ଦ କୁମାର। ହରି ବୋଲ। ଆଉ ଥରେ କୁମାର। ହରି ବୋଲ। ଦୁତି ଗୋ। ଓଏ। ଜାନି ପାରଲ? ନାଇଁ ମା। ନାଇଁ ଜାନି ପାରଲ? ନାଇଁ ଜାନି ଗୋ। ହେଟା କାର ଘର ଭୁଆସେନ ଗୋ ଦୁତି, କାର ଘର ଭୁଆସେନ? ହେଟା କାର ଘର ଭୁଆସେନ ଗୋ ଦୁତି, କାର ଘର ଭୁଆସେନ? କାହିଁ ଜାନା ଗୋ? ଆର୍ ତୁମର ସାଙ୍ଗେ ଯମୁନା ଘାଟକେ ଯାଇଥିଲେ ଯେନ୍ ପାଏନ୍। ର, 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 ର। ଆରେ ତୁମର ସାଙ୍ଗେ ଯମୁନା ଘାଟକେ ଯାଇଥିଲେ ଯେନ୍ ପାଏନ୍। ର ତ। ହଁ? ଆମର ସାଙ୍ଗେ ଯେତେ ଆମର ଅଛନ୍ ଗୋପପୁରେ ସହସ୍ର ନାରୀ ଅଛନ୍ ନା ଗୋ, ହେଁ? ହେତେ ଭିତରୁ କେନ୍ଟା ଯିମି, କାହିଁ ଜାନମି, କେତେ ଲୋକ୍ ଯମୁନାକେ ଯାଏସନ୍? ହଏ ଗୋ, ତମର ଆଗେ ଆଗେ ନାଇଁ ଯାଉଥିଲେ? ଆଗେ ଆଗେ? ହଏ। ମୁଇଁ କାହିଁ ଜାନମି ଗୋ, କହି ଦେଖ ତ କେନ୍ତାଟା ଯେ? ହେଁ? କେନ୍ତାଟା କହ ଟିକେ ଶୁନସି ମୁଇଁ ନା। ହେନ୍ତା କେଁ? ହଏ। ଠିକ୍ ଅଛେ, ହେନ୍ତା ହେଲେ କହି ଦଉଛେଁ ଦେଖ। ହଁ, ଶୁନାଅ, ଶୁନାଅ। ଆଗୋ କାର ଘର ଭୁଆସେନ ଗୋ ଦୁତି, କାର ଘର ଭୁଆସେନ? ହେଟା କାର ଘର ଭୁଆସେନ ଗୋ ଦୁତି, କାର ଘର ଭୁଆସେନ? ଇ ତୁମର ସାଙ୍ଗେ ଯମୁନା ଘାଟକେ ଯାଉଥିଲେ ଯେନ୍ ପାଏନ୍। ହଏ। ତୁମର ସାଙ୍ଗେ ଯମୁନା ଘାଟକେ ଯାଉଥିଲେ ଯେନ୍ ପାଏନ୍। ହେଟା କାର ଘର ଭୁଆସେନ ଗୋ ଦୁତି, କାର ଘର ଭୁଆସେନ? ହେଟା କାର ଘର ଭୁଆସେନ ଗୋ ଦୁତି, କାର ଘର ଭୁଆସେନ? ଦୁତି ଗୋ। ଓଏ। ବୁଝି ପାରଲ? ନାଇଁ ମା। ନାଇଁ ଜାନି ପାରଲ? ନାଇଁ ଗୋ। ହେନ୍ତା ନାଇଁ ସେ। ଦୁତି ଗୋ। ଓଏ। ସମସ୍ତେ ଆସିକରି କମ୍ପ୍ଲେନ କଲେନ, ସମୟ ବି ନାଇଁନ। ହଁ। ତେଣୁକରି କଥା କାଣା ହେଇଛେ? ହଁ ଗୋ। ଦୁତି ଗୋ। ଓଏ। ନାଇଁ ଜାନି ପାରଲ? ନାଇଁ ଗୋ। ଆଗ ଶ୍ରୀକୃଷ୍ଣ ବୋଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଉ ବିଶେଷ ଅଟନ୍ତି ରାଜ ଦୁହିତା। ହଁ। ବିଶେଷ ଅଟନ୍ତି ରାଜ ଦୁହିତା। ହଏ ଗୋ। ତା ପାଶକୁ ଦୂତୀ ଚଳ ତୁରିତ ମତେ ନନ୍ଦ ସୁତ। ଆଗୋ ଆନି ଦେବୁ ରାଇ ଗୋ, କହିବୁ ବୁଝାଇ। ଆଗୋ ଆନି ଦେବୁ ରାଇ ଗୋ, କହିବୁ ବୁଝାଇ। ଦୂତିକା ଗୋ। ଦୂତୀ ନେ ହେଲେ ମୋର ଥୟ ନାହିଁ ଗୋ, ଦୂତୀ ନେ ହେଲେ ମୋର ଜ୍ୟୋତି ନାହିଁ। ଦୂତୀ ଗୋ, ସେ ଗୋପପୁର ସେ ମୋର ରାଧା ମାଇ ଯେତେବେଲେ ଅଛନ୍, ତାହାକୁ ଦେଖିକିରି ମୋର ମନଟା ଠିକ୍ ନାଇଁ ନ। ଆରେ ହେ ଯମୁନା କୂଲେ ଦେଖିକିରି ମୁଇଁ ଭଲ୍ ପାଇ ଯାଇଛେଁ ତାହାକୁ। ଛି, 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 ଦେଖୁଛ ଗୋ, ଏଇ ନାରାୟଣପୁର ଗାଁ ବାସୀ ଶୁଣ। ହେ ଗୋ, ହେ ରାଧା କାଁ ବୋଲଛ ତମେ? ମୁଇଁ ମାଇ ବୋଲସି। ମାଇ ତ ବୋଲଛ, ମାଇ ସାଙ୍ଗେ କେନ୍ତା ଦୁରତି ହେବା ଗୋ ପିଲା? କାଁ ହେଲା କଥା କହେସ ଯେ? କାଁ ହେଲା ଯେ? ଦେଖ ତ ମା। ହେ ଗୋ, ମୋର୍ ମାଇକେ ଯେ କହେବା, ଆରେ ବାବୁ କହିଛନ୍ ବଲବ। ସତେ କେଁ? ହଏ। ହେଲେ ଗୁଟେ କଥା। ହଏ। ଆଜି ଇନେ ପଚରାଥିତି କାଁ କରବ, ସମୟ ଅଭାବ ଯୋଗୁଁ ନାଇଁ ପଚରାଲି ନା। ନା ତ ମୁଇଁ ଛାଡ଼ବାର ମାଇକିନା ନାଇଁ ସେ ଗୋ। ହଏ, ହଏ। ଘୁଚା ଖାଇବାର ଲୋକ ନୁହେଁ। ଆମେ ବି ଘୁଚବାର ଲୋକ ନୁହେଁ ସେ ଯେ। ଶୁଣ ତ। ଆମେ ବି, ହଁ। ହେ କଥା ଛାଡ଼। ହଏ। ଯେ ଯିବାଟା ଯିମି ଯେ ଟଙ୍କା 5000 ଦେବ କାଁ ବୋଲଥିନି। ଟଙ୍କା 5000? ନା ହୋ। ଯିବାଟା ଯିମି ରାଧା ନିକେ। ଟଙ୍କା 5000 ମାଗୁଛେ, କାଁ ବୋଲୁଛ? ହଁ। କାଁ ବୋଲଛ ଗୋ ପିଲା? ଯେ ଗୁଟେ କଥା ଗୋ।